ꓡꓲ-ꓢꓴ ꓕꓯ ꓟ ꓗꓪ ꓐꓰ ꓮꓽ ꓙꓵ ꓢꓴ ꓔꓯ ꓝꓮꓲ ꓕꓲ ꓧꓪ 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 ꓐꓯ ꓩꓴ ꓡ ꓥꓳ꓿ ꓥ ꓪ ꓠꓬꓲꓸ ꓠꓬꓲ ꓠꓽ ꓠꓲ ꓞꓳ ꓐꓳ ꓣꓳ ꓢꓶꓽ ꓔꓯ ꓟꓳꓸ ꓙꓴ-ꓡꓲ-ꓬ ꓢꓯꓸ ꓡꓰ ꓐꓯˍ ꓟ ꓟꓽ ꓚꓬ꓿ ꓟꓰ ꓓꓳꓽ ꓐꓲ ꓮ ꓡꓲ ꓠ ꓕꓱ ꓢꓴ ꓐꓳ ꓢꓴ ꓔꓯ ꓙꓵꓽ ꓗ ꓡꓳ ꓚ ꓫꓵꓽ ꓬꓰ ꓓꓴ ꓥꓳ ꓐꓯˍ ꓟ ꓓꓳꓽ ꓔꓯ ꓐꓯ ꓟꓸ ꓖꓶ ꓩꓴ ꓡ ꓥꓳ꓿ မေးပြီးပြီ။ ဘာပြောလဲ။ မကြိုက်ဘူးတဲ့၊ ကြိုက်တာတော့။ အေးလေ၊ ဟုတ်ပြီလေ၊ ငါပြောတယ်လေ။ ဟို မဟုတ်ဘူး၊ ငါ ဟိုလေ မဟုတ်ကြီး မဟုတ်တရုတ်ကြီး ပြောနေမှာ ပြောတယ်လို့ ထင်မှာစိုးလို့။ ဟုတ်လား၊ ဟို ကိုယ့်သမီးကို ဟိုဖြစ်တယ်၊ အပြောခံရတာ။ ဒါ ဂျူလီယာဆက် ပြောတဲ့ဥစ္စာကို ငါ ဘာမှ ဝင်ပြောစရာမလိုဘူး။ ငါမွေးထားတာပဲ၊ ဟုတ်လား။ ကိုယ်မွေးထားတာ၊ ကိုယ့်ကလေးကို ကိုယ်မနိုင်ဘူး သဘောမျိုး ဖြစ်တာပေါ့။ နင်တို့မှပဲ ထိန်းလာတာလေ၊ ဟုတ်လား။ ငါဆိုရင် သူနဲ့တွေ့ရဖို့ဆိုတာ ကျောင်းဟိုမှာ အမေရိကမှာ 4၊ 5 နှစ် သွားတက်တယ်။ ပြီး ပြန်လာတဲ့အချိန်မှာလည်း ဟုတ်လား၊ အခု သူ့ကို ဒီဟိုတယ်ကို အပ်တယ်။ အဲ့တော့ ဟိုတယ်အပ်ပြီးမှ သူ့ကို ပညာတတ်ဖြစ်တဲ့အတွက် ငါတို့မိသားစုမှာ သူက ထီးထီးကြီး အမေရိကမှာ ဘွဲ့ရခဲ့တာလေ။ အဲ့တော့ ငါ့မှာလည်း ဟို အားကိုးလိုတယ်။ နောက်ပြီးရင် ဂုဏ်သိက္ခာပေါ့။ ငါတို့ လီဆူတစ်မျိုးလုံးကိုယ်စား သူတော်လို့ရှိရင် ဂျူလီယာဆက်ကျောင်းမို့ ဟုတ်လား၊ ဘယ်လိုပဲပြောပြော နာမည်လေးကို ထိန်းသွားနိုင်အောင်၊ ဒီငါကြိုးစားခဲ့တဲ့ဥစ္စာကို နာမည်ကို ထိန်းသိမ်းနိုင်အောင် ငါ ဒီလိုရည်ရွယ်တာပေါ့နော်။ ဒါပေမဲ့ မမျှော်လင့်ဘဲနဲ့ အခုဒီနေ့ ဂျူလီယာဆက်က အဲ့လောက်ကြီး ဟို ပြောနေတယ်။ ခံလည်းခံပြင်းတယ်။ ဒါပေမဲ့ ကိုယ့်မိသားစုအတွင်းရေးကို သူများကိုလည်း ဟုတ်လား၊ ဟို ငါ ဘာမှပြောစရာမလိုဘူး။ ဒါ အဲ့တော့ ယုံထင်ကြောင်ထင် ထင်သွားပြီးရင် ငါ့ဘဝတစ်လျှောက်လုံးက အကြမ်းဖက်ဆိုတဲ့ဥစ္စာကိုပေါ့နော်။ ဂျီနီကာလို အရွယ်လေးတောင်မှ အဲ့လို ပေါက်တော့ကဲ လုပ်တယ်ဆိုလို့ရှိရင် ဟုတ်လား၊ သူများတွေ ငါ့ကို မဟုတ်တဲ့ဥစ္စာတွေချည်းပဲ ပြောထားလို့ ငါ ခံပြင်းတာဖြစ်တာ။ ဟုတ်တာပြောတာပဲ။ ဒါ ဂျူလီယာဆက်ကို ငါရိုက်လို့ ဘာညာဆို တစ်ခါရိုက်တယ်ကွာ။ ဟုတ်လား၊ သူ မူးယစ်ဆေးသုံးလို့ ရိုက်လိုက်တယ်ဆိုတာ မှန်တယ်လေ။ ငါ မရိုက်ဘူး၊ ဘယ်တော့မှ မပြောဘူး။ ငါ့သားသမီးလေကွာ၊ လိမ္မာစေချင်တယ်လေ။ ဟုတ်လား၊ ဒီတက်တူးကိစ္စဆိုလည်း နင်တို့မနဲ့ငါနဲ့၊ ငါ နင်တို့မကိုလည်း ခဏခဏပြောတယ်။ ကလေးကို တက်တူးတွေဘာတွေ မထိုးခိုင်းဖို့ ငါမကြိုက်ဘူး။ အဲ့တော့ သူကထိန်းနေတယ်။ သူအနီးကပ်နေနေတဲ့အတွက် ငါတအားမပြောခဲ့ဘူး။ အခုဒီနေ့ ထင်တဲ့အတိုင်းပဲ၊ ဒီတက်တူးထိုးလိုက်တယ်။ တက်တူးတွေဆို ငါတို့လီဆူလူမျိုးမှာ ဒါမျိုးမရှိဘူး။ ဒါယဉ်ကျေးမှုကို ပြောတာပါ။ ဗမာလူမျိုးမှာဆိုလည်း နင်တို့အမ ဗမာနော်။ ငါတို့ ဗမာဆို မြန်မာဝတ်ဖို့ဆို ထဘီနဲ့ ဘာနဲ့ ဖြစ်အောင် သူ့အမေက ဆင်ပေးရမယ်လေ။ သူ့သမီးက တက်တူးထိုးထားမှ ဒါ ကိုယ့်မြန်မာလူ ꓥ ꓪ 2025 ꓘꓳꓼ 9 ꓦ 25 ꓠꓬꓲ ꓕꓯ ꓞꓳ ꓐꓳ ꓣꓴ ꓢꓶꓽ ꓔꓯ ꓟꓳꓸ ꓬꓲ ꓤ ꓟꓶ ꓙꓴ-ꓡꓲ-ꓬ ꓢꓯꓸ ꓡꓰ ꓫꓸ ꓕꓱ ꓔ ꓟ ꓬꓲ ꓫꓵꓽ ꓬꓲ ꓙꓵꓽ ꓠꓬ ꓟꓽ ꓚꓬ꓿ ꓖꓳ ꓟ ꓑꓶꓸ ꓓꓴ ꓙꓴ-ꓡꓲ-ꓬ ꓢꓯꓸ ꓐꓰ ꓝꓮꓲ ꓞꓳ ꓐꓳ ꓣꓴ ꓢꓶꓽ ꓟꓬꓱ ꓓꓳꓽ ꓒꓲꓼ ꓡꓲ ꓥꓳꓽ ꓫꓸ ꓕꓱ ꓢꓴ ꓐꓳ ꓔꓬ ꓢꓴ ꓔꓯ ꓙꓵꓽ ꓗ ꓡꓳ ꓚ ꓫꓵꓽ ꓬꓰ ꓓꓴ ꓥꓳ ꓐꓰ ꓞꓳ ꓐꓳ ꓣꓴ ꓢꓶꓽ ꓝꓲ ꓘꓶꓽ ꓡꓳ ꓚ ꓫꓵꓽ ꓕꓱ ꓢꓴ ꓜꓲꓽ ꓟꓴꓽ ꓐꓴ ꓡꓰ ꓗꓴꓷꓼ ꓫꓵꓽ ꓓꓳ ꓗꓪ ꓠꓬꓲꓸ ꓠꓬꓲ ꓢꓷꓸ ꓙ ꓟꓳ ꓙ ꓔ ꓡꓳ꓿ ꓙꓴ-ꓡꓲ-ꓬ ꓢꓯꓸ ꓡꓰ ꓬꓲ ꓪꓽ ꓢ-ꓟꓸ-ꓡ ꓔꓯ ꓬꓲ ꓐꓹ ꓐ ꓞꓳ ꓐꓳ ꓣꓴ ꓢꓶꓽ ꓡꓰ ꓫꓸ ꓟꓴ ꓫꓸ ꓚꓬ ꓬꓰ ꓔꓬ ꓟ ꓗꓪ ꓐꓰ ꓡꓲꓹ ꓖꓶ ꓩꓴ ꓡꓯ ꓐꓰ ꓕꓳ ꓶ ꓗꓪ ꓐꓰ ꓥ ꓟꓲ ꓢꓯꓸ ꓐꓲ ꓗꓪ ꓐꓰ ꓥ ꓟꓲ ꓓꓰꓽ ꓔ ꓟ ꓙꓳˍ ꓡꓳ꓿ ꓙꓴ-ꓡꓲ-ꓬ ꓢꓯꓸ Find Your Colors ꓒꓰꓸ ꓗꓪ ꓡꓳꓸ ꓟꓳ ꓪ ꓓꓻˍ ꓡꓳ꓿ ꓢꓯꓸ ꓐꓲ ꓗꓪ ꓞꓳ ꓐꓳ ꓣꓴ ꓢꓶꓽ ꓡꓰ ꓟꓽ ꓚꓬ ꓟꓽ ꓥꓳ ꓫꓵꓽ ꓔꓯ ꓮꓽ ꓔꓳ ꓔꓳ ꓐꓯ ꓒꓬꓱ ꓩꓴ ꓡ ꓟ ꓑꓶꓸ ꓓꓴ ꓥꓪ ꓠꓲꓹ ꓟ ꓜꓲꓽ ꓫꓸ ꓡꓰꓳ꓿ ꓬꓲ ꓬꓲꓼ ꓡ ꓩꓽ ꓡ ꓟ ꓜꓽ ꓫꓵꓽ ꓔꓯ ꓣꓱꓽˍ ꓟ ꓑꓶꓸ ꓓꓴ ꓕꓲ ꓧꓪꓹ ꓠꓬꓲ ꓓꓶꓽ ꓗꓷꓳ꓿ ꓟꓽ ꓓꓶꓽ ꓥꓪ ꓟꓽ ꓐꓯ꓿ ꓥꓪ ꓤ ꓟꓶ ꓔꓯ ꓠꓲꓹ ꓬꓲꓼ ꓡ ꓝꓲ ꓟꓴ ꓢꓴˍ ꓟ ꓑꓶꓸ ꓓꓴ ꓥ ꓡꓳ꓿ ꓬꓲ ꓖꓳ ꓓꓱꓽ ꓗꓪ ꓬꓲ ꓐꓱꓽ ꓜꓸ ꓐꓳ ꓔ ꓟ ꓔꓯ ꓖꓶ ꓥꓪ ꓟꓽ ꓠꓴ꓿ ꓥꓪ ꓠꓴꓽ ꓡꓰ ꓢꓴ ꓗꓪ ꓕꓱ ꓡꓱ ꓫꓵꓽ ꓟꓽ ꓙꓳ ꓡꓲ ꓒꓲꓼ ꓡꓳ ꓚ ꓐꓯˍ ꓟ ꓥꓳ꓿ ꓬꓲ ꓟꓹ ꓟ ꓠꓬ ꓡꓴꓽ ꓟꓲꓽ ꓥ ꓟ ꓑꓶꓸ ꓓꓴ ꓖꓪꓽ ꓓꓴ ꓥ ꓟꓲ ꓓꓽ ꓖꓸ ꓐꓴ ꓞꓶꓽ ꓥ ꓟꓲ ꓡꓴꓽ ꓟꓲꓽ ꓡꓲ ꓒꓲꓼ ꓡꓳ ꓚ ꓙꓲ ꓙꓲ ꓖꓪꓽ ꓝꓲ ꓠꓲꓹ ꓫꓵˍ ꓟ ꓥ ꓡꓳ꓿ ꓮ ꓟꓶ ꓙꓴ-ꓡꓲ-ꓬ ꓢꓯꓸ ꓡꓰ ꓬꓰ ꓓꓳ ꓡ ꓟ ꓠꓬ ꓡꓲ ꓒꓲꓼ ꓚꓱꓹˍ ꓟꓲ ꓟꓶꓽ ꓡꓰꓳ ꓐꓯˍ ꓡꓳ꓿ ꓕꓱ ꓟ ꓔꓯ ꓠꓬ ꓬꓰ ꓜꓳ ꓕꓴ ꓮꓽ ꓗꓸ ꓗꓪ ꓟꓳꓸ ꓖꓶ ꓔ ꓡꓳ꓿ ꓳ-ꓡꓯ ꓗꓪ ꓠꓽ ꓬꓲ ꓒꓽ ꓜꓳꓽˍ ꓥ꓾ ꓬꓲ ꓤ ꓟꓶ ꓜꓳꓽˍ ꓥ ꓐꓰ ꓐꓯ ꓧꓳ ꓡꓯꓽ ꓧꓳ ꓔꓬ ꓢꓴ ꓮꓽ ꓟꓬꓹ ꓙꓳˍ ꓡꓳ꓿ ꓖꓳ ꓟ ꓗꓪ ꓞꓳ ꓐꓳ ꓣꓴ ꓢꓶꓽ ꓔꓯ ꓢꓷꓸ ꓢꓴ ꓡꓰ ꓐꓯˍ ꓟ ꓠꓬ ꓬꓲ ꓠꓬ ꓠꓲꓹ ꓟ ꓙꓵꓻ ꓢꓴ ꓬꓲ ꓤ ꓠꓱ ꓔꓯ ꓠꓲꓹ ꓠꓴ ꓢꓴ ꓐꓹ ꓐ ꓕꓲ ꓣꓳ ꓥꓳ ꓐꓰ ꓢꓷꓸ ꓙ ꓟꓳ ꓙ ꓢꓴ ꓮꓽ ꓟꓬꓹ ꓙꓳˍ ꓡꓳ꓿ ꓧꓪ ꓧꓪ꓿